ཡ་ཇུ་ལེ། ཚང་མ་ལ་ཇུ་ཞུ། སྐྱོད་པ་ད་ཨི་ཁེ་ཏོ་བ་ཏེ་ནེ་སྤྱི་ནོར་གོང་ས་སྐྱབས་མགོན་ཆེན་པོ་མཆོག་གི་ཏེ་ནེ་ང་དང་བཀའ་སློབ་བི་ཌིའོ་ཅིག་ཡོད་དེ་ནོག། ཏེ་བོ་ང་དང་ཁོང་ནེ་ཨི་ཀ་བསྒྱུར་ཏེ་ཟེར་མོལ་ལ་མཛད་དུག། སྐྱོད་པ་ས་ན་ད་སྤྱི་བཏང་ནེ་ང་དང་ཚང་མ་ཐུགས་རྒྱུས་མང་པོ་མཁྱེན་ན་མཁྱེན་ན་ནོག། སྐྱོད་པ་ཨི་བོ་ཁྱེར་ཏེ་ན་མདང་ཨིན་ནོག་ཨ་མེ་རི་ཀའི་ནང་ཏེ་ནེ་16་ཨོ་གསྚ་སི་ཞག་ག་ཏེ་ནེ་སྤྱི་ནོར་གོང་ས་སྐྱབས་མགོན་ཆེན་པོ་མཆོག་ཏེ་ནེ་སྨན་བཅོས་ལེགས་པར་བསྒྲུབས་ཏེ་ཏེ་ནེ་ང་དང་བཀའ་སློབ་གོ་མ་རང་ཏེ་ནེ་མི་མང་ཐུག་སྟེ་ཏེ་ནེ་བཀའ་སློབ་སལ་ལ་མཛད་དེ་ནོག། སྐྱོད་པ་ཏེ་ནེ་ཨི་བཀའ་སློབ་བི་ནང་ཅི་མོལ་ལ་རག་ཟེར་ཁན་ནང་དོན་སྙིང་བསྡུས་ཤིག་ནེ་ཞུ་ན་ལ་ཏེ་ཁོང་ནེ་ཨི་ཀ་མོལ་ཐུབ་ན་རྒྱལ་ལ་འདུག་ཟེར་ཐུབ་ན་རྒྱལ་ལ་འདུག་མོལ་ལ་མཛད་དུག། སྐྱོད་པ་ཨི་ནང་དོན་དག་སྙིང་པོ་ཙོགས་པོ་ན་བཀའ་སློབ་ཏེ་ན་ཏེ་བོ་མོལ་ལ་མཛད་དུག། ད་ངའི་དོན་དག་པོ་ཏེ་བོ་ཨ་ཟུག་ཨིན་ནོག་མོལ་ལ་མཛད་དུག་པོ། ཏེ་ནེ་ང་རང་ཙོགས་ཤིག་ཨིན་ན་བོད་དེ་མདོ་སྟོད་སྨད་ཏེ་ན་ཙོགས་ས་དབུས་གཙང་ཕྱོགས་ཏེ་ནེ་ས་ཆ་ང་དང་ཏེ་ཙོགས་སེ་ས་ཆ་མང་པོ་ཞིག་ག་ང་གཞུང་འབྲེལ་ལི་ཐོག་ནེ་ང་མ་ནེ་ཁོ་འགྲོ་སྟངས་ཤིག་གི་ཐོག་ནེ་ང་མང་པོ་ཞིག་ག་སླེབས་ཏེ་ནོག། སྐྱོད་པ་ཏེ་ཟུག་མང་པོ་ཞིག་ག་ང་གཞུང་དང་གཞུང་འབྲེལ་ལི་ཐོག་ནེ་མང་པོ་ཞིག་སླེབས་མོལ་ལ་མཛད་དུག། སྐྱོད་པ་ད་ཏེ་ནེ་ང་དང་ཁྲི་མཐོན་པོ་མཐོན་པོའི་ཀ་འདུག་ཟེར་ཏེ་ནེ་ཏེ་ཟུག་གི་ཆོས་ཟེར་ཅེས་ད་ཏེ་ཙོགས་སེ་ཡ་ཟུག་ཡོད་དེ་ནོག་མོལ་ལ་མཛད་དུག་དོན་དག་པོ། ད་ཨིན་ནའང་ཏེ་ནེ་ང་རང་དུས་རྒྱུན་ནེ་སྤྱི་བཏང་ནེ་ཏེ་ནེ་ང་རྒྱལ་བ་ཡིད་བཞིན་ནོར་བུ་ཨིན་བསམ་ཅེས་ཤིག་དང་བསམ་སྟེ་ཏེ་ནེ་མ་ནེ་ང་དྲག་པོ་ཞིག་ཨིན་ངམ་ཤན་ཞིག་ཨིན་བསམ་སྟེ་མི་ཡུལ་ན་ཏེ་ཙམ་སྤེ་ར་མ་དང་ཏེ་ནེ་འབྲེལ་བ་ཏེ་ཙམ་མ་ཅོ་བ་ཏེ་ནེ་ཁྲི་མཐོན་པོ་མཐོན་པོའི་ཀ་འདུག་ཟེར་ཏེ་ཟུག་ཅོ་ཅེས་ས་ང་མ་ནེ་ཐད་པོ་མེད་མོལ་ལ་མཛད་དུག། ཏེ་ཙོགས་ས་ང་ཏེ་འོ་ནེ་ཀ་ཏེ་ནེ་ཐད་པོའང་མེད་ཏེ་ཟུག་ཅོ་ཅེས་ས་ང་འདོད་པ་མ་ནེ་མེད་མོལ་ལ་མཛད། ཅི་ཞུ་ན་ང་དང་ཚང་མ་མི་ཨིན་པ་གཅིག་གྱུར་ཨིན་ནོག། ང་དང་ཚང་མ་ཙོགས་ཨིན་ནོག། གཅིག་དང་གཅིག་ང་མཐོ་ང་དམའ་ཏེ་ཟུག་ཟེར་ཅེས་ཤིག་མ་ནོག་མོལ་ལ་མཛད་དེ་ནོག། སྐྱོད་པ་ང་དང་ཚང་མ་མི་ཨིན་པ་ཙོགས་ཨིན་ནོག། ང་རང་ཨིན་ན་ཏེ་ན་བསམ་ཨ་ཏེ་ན་ང་དང་བོད་པ་ཨིན་ན་བོད་པ་ཨིན་པ་གཅིག་གྱུར་ཨིན་ནོག། ཏེ་ན་ང་དང་སངས་རྒྱས་པའི་ཆོས་ཤོད་ཁན་ཨིན་ན་སངས་རྒྱས་པའི་ཆོས་ཤོད་ཁན་ཨིན་པ་ང་དང་ཚང་མ་ཙོགས་ཨིན་ནོག། མ་ནེ་ཏེ་ནེ་གཅིག་དང་གཅིག་ང་ཅན་དང་དྲག་པོ་དང་མཐོན་པོ་ཨིན་བསམ་ཁན་ནི་བསམ་པ་ཞིག་ཏེ་ཟུག་ཤིག་ཅང་ཁུར་དགོས་མེད་དེ་ནའང་མོལ་ལ་མཛད་དུག། སྐྱོད་པ་ས་ན་ང་དང་ཏེ་ནེ་ང་རང་ཨིན་ན་བོད་དེ་ཏེ་ནེ་ས་ཕྱོགས་མང་པོ་ཞིག་ག་སླེབས་ཏེ་ཏེ་ནེ་མི་དང་མིའི་བར་ལ་འབྲེལ་བ་སོང་མི་དང་མིའི་བར་ལ་ཟུག་སོང་སྟེ་གཅིག་དང་གཅིག་གི་བར་ལ་བརྩེ་བ་ཨིན་ན་བྱམས་བརྩེ་དང་ཏེ་འདྲའི་ཐོག་མ་ཏན་ཏན་ཕན་ཐོགས་དང་ཏེ་ཟུག་མང་པོ་ཞིག་སླེབས་ཀྱང་ཡོད་དེ་ནོག་མོལ་ལ་མཛད་དུག། ཏེ་ནེ་གཅིག་དང་གཅིག་གི་བར་ལ་བྱམས་བརྩེ་དང་ཏེ་ཟུག་མང་པོ་ཞིག་ཡོད་མོལ་ལ་མཛད་དུག་ཨ་ལ། ཐུགས་བརྩེ་བ་ཡོད་མོལ་ལ་མཛད་དེ་ནོག་དོན་དག་པོ། སྐྱོད་པ་སྤྱི་བཏང་བྱས་ན་ད་སྔན་མ་ནེ་རྒྱལ་དབང་གོང་མ་ཚོ་ཨིན་ན་རྒྱལ་བ་རིན་པོ་ཆེ་སྐུ་ཕྲེང་སྔན་མ་ཏེ་ཟུག་ཨིན་ན་མང་པོ་ཞིག་ཏེ་ནེ་མ་ནེ་བླ་མ་རྩ་ཆེན་མོ་རང་ཏེ་ཟུག་ཅོས་སེ་བཞུགས་ཁྲི་མཐོན་པོའི་ཀ་འདུག་སྟེ་ཏེ་ནེ་མ་ནེ་ང་མི་ཡུལ་ན་ཏེ་ཙམ་ཞིག་འབྲེལ་བ་མེད་ཁན་ཚོགས་ཤིག་ད་ཅི་ཨིན་ན་བཞུགས་ཁྲི་མཐོན་པོའི་ཀ་བཞུགས་ཏེ་ཏེ་ཟུག་དང་ཏེ་ཙོགས་མང་པོ་ཞིག་ཡོད་དེ་ནོག་མོལ་ལ་མཛད་དུག། ཏེ་ནེ་ང་རང་ཨིན་ན་ཏེ་ནེ་སྐྱེ་ས་བོ་ཁྱེར་ཏེ་ན་ཏེ་ནེ་བོད་དེ་མདོ་སྨད་ལ་སྐྱེས་སེ་ནོག། ཏེ་ནེ་ཟི་ལིང་མ་བཀྲ་ཤིས་ཟེར་ཁན་དང་ཏེའི་ཐོག་ནེ་ཏེ་ནེ་ཁོ་ང་འཚར་ལོངས་བྱུང་ཟེར་ན་ཏེ་ཟུག་ཤིག་ག་ཨ་ཟུག་ཁོ་ང་ལྷན་ཏེ་ཡོང་སེ་ཨིན་མོལ་ལ་མཛད་དུག། སྐྱོད་པ་ཏེ་ནེ་ང་དང་ཨིན་ནོག་མོལ་ལ་མཛད་དུག། ང་དང་ང་ཙོགས་ཤིག་ཨིན་ན་ཏེ་ནེ་སྐྱབས་བཅོལ་བ་ཡང་ན་ང་དང་རིན་པོ་ཆེ་བོད་པ་བོད་ནེ་སྐྱོད་དེ་ཨ་ལ་རིན་པོ་ཆེ་སྐྱབས་བཅོལ་བ་གྱུར་ཏེ་ནོག། སྐྱབས་བཅོལ་བ་གྱུར་ཏེ་སྟིང་ནེ་ཏེ་ནེ་མ་ནེ་ཡུལ་ག་ནེ་ག་རུ་མི་ག་ནེ་ག་རུ་འབྲེལ་བ་མ་མང་པོ་ཞིག་སོང་སྟེ་ཡོད་ཀྱག། ཏེ་འབྲེལ་བ་སོང་བའི་ཐོག་ནེ་ཏེ་ནེ་ང་རང་ཨིན་ན་གང་ཐུབ་ཅི་ཐུབ་པའི་ཆོས་ཕྱོགས་ཀྱི་ཐོག་ནེ་ཞབས་འདེགས་མང་པོ་ཞིག་ཞུས་སེ་ཏེ་ཐོག་ཕན་ཐོགས་ཨང་སྒྲིག་ཆས་ཆེན་མོ་སླེབས་ཁན་ཏེ་ཙོགས་སེ་ཕན་ཐོགས་སླེབས་ཁན་མང་པོའང་ཡོང་འདུག་སེ་ཏེ་ཙོགས་སེ་ཕན་ཨང་མང་པོ་ཐོགས་ཏེ་ནོག་མོལ་ལ། འོ་ད་འུ་ཟུག་ཤིག་ཨིན་ནོག། སྐྱོད་པ་དེ་རིང་ཏེ་ནེ་ཨི་ཀ་ཉེ་ཞ་འུན་ཐུག་སྟེ་ཏེ་ནེ་ངའང་མ་ཐད་པོ་སོང་མ་སེམས་པ་ཐད་དེ་ཡོད་ཐད་དེ་རག་མོལ་ལ་མཛད། གལ་ཏེ་ང་དང་སྐྱབས་བཅོལ་བ་མ་སོང་པས་ན་ཏེ་ང་དང་སྐྱབས་བཅོལ་བ་ང་ཙོགས་ཤིག་ཨིན་ན་སྐྱབས་བཅོལ་བ་མ་གྱུར་ན་ཡང་ན་ང་དང་བོད་ནེ་ཤོར་ཏེ་མ་སྐྱོད་པས་ན་ཏེ་ནེ་ང་མ་ནེ་བོད་དེ་ན་ཏེ་ནེ་ནོར་བུ་གླིང་ག་ཙོགས་ཏེ་ནེ་ལྷ་སའི་གཙུག་ལག་ཁང་ཏེ་ཟུག་ནེ་ག་ཏེ་ནེ་ཁྲི་མཐོན་པོ་མཐོན་པོའི་ཀ་འདུག་སྟེ་ཏེ་ནེ་མ་ནེ་ཏེ་ཙམ་མི་དང་མ་ཐུག་ག་ཏེ་ཙོགས་སྐྱོན་ཅིག་དང་ང་ལམ་འདུག་སྟེ་ཡོད་འགྲོ་མོལ་ལ་རག། ཏེ་ཟུག་སྐྱོན་ཅིག་དང་ཨིན་ནའང་ཏེ་ནེ་ཏེ་མན་པ་ཏེ་ནེ་དུས་ས་ཏེ་ནེ་ང་སྐྱབས་བཅོལ་བ་གྱུར་ཏེ་མི་མང་པོ་དང་འབྲེལ་བ་སོང་སྟེ་ཏེ་ནེ་མི་མང་པོ་ཕན་ཐོགས་ཨང་ངན་སྒྲིག་ཆས་སྒྲུབ་ཨིན་ཅིག་དང་ཡོད་དེ་ནོག། སྤྱི་བཏང་ང་རང་ཨིན་ན་ཆུང་ཆུང་སྐབས་པ་ཕྲུ་གུ་ཆུང་ཟ་ནེ་མི་དང་མིའི་བར་ལ་འབྲེལ་བ་ཅོ་ཅེས་དང་མི་དང་མིའི་བར་ལ་བྱམས་པ་དང་བརྩེ་བ་ཅོ་ཅེས་དང་མིའི་འབྲེལ་བ་ཅོ་ཅེས་མིའི་སྤེ་ར་བཏང་ཅེས་ཏེ་ཟུག་མ་ཐད་པོ་ཡོད་ཁན་ཅིག་དང་ཏེ་ཟུག་ཤིག་ཨིན་མོལ་ལ་མཛད་དེ་རག། སྐྱོད་ཏེ་སྐྱོད་པ་ཏེ་ནེ་ཆོས་དང་རིག་གཞུང་ཏེ་ཙོགས་སུ་ནི་མ་ནེ་ཀ་སྣང་དག་བོར་ཁན་དང་ཏེ་འོ་ན་ཀ་དོ་སྣང་ཡོད་ཁན་མང་པོ་ཞིག་ཏེ་ནེ་ཁོ་རང་བཞིན་ནེ་ཏེ་ནེ་ང་ཐད་པོ་ཅོ་ཁན་དང་ཏེ་ཙོགས་སུ་ང་དགའ་མོ་ཅོ་ཁན་མ་མང་པོ་ཡོང་ཨིན་ཅིག་དང་འདུག་ཡོང་འདུག་མོལ་ལ་རག། ད་ཅི་ཨིན་ན་ང་དང་ཏེ་ནེ་སྐྱབས་བཅོལ་བ་ཨིན་ནོག། སྐྱོད་པ་ས་ན་ཏེ་ནེ་ང་དང་ སྐྱོད་པ་ཏེ་ནེ་ང་དང་བོད་པའི་ཆོས་དང་རིག་གཞུང་ཐོག་ག་ཏེ་ནེ་ང་དང་ཕན་ཐོགས་འགྲིག་ཅེས་སྒྲུབ་ཐུབ་སྟེ་ཡོད་དེ་ནོག། ད་རུང་ཡིན་ན་ཏེ་ནེ་ང་དང་ཕན་ཐོགས་སྒྲུབ་ཐུབ་ཅེས་སི་ང་དང་ཨ་ཟུག་ཡོད་དེ་ནོག། སྐྱོད་པ་ད་རུང་ཡིན་ན་ང་དང་ཕན་ཐོགས་སྒྲུབ་ཅེས་སི་ང་དང་བརྩོན་འགྲུས་ཅོ་དགོས་ས་ནོག་མོལ་ལ། སྐྱོད་པ་ཉེ་ཞ་གུན་ཡིན་ནའང་ཏེ་ནེ་ང་དང་བོད་པའི་ཆོས་ཟེར་ར་ཅིག་དང་མཉམ་པོ་ང་དང་ཆོས་དང་རིག་གཞུང་ཟེར་ཅིག་དང་མཉམ་པོ་ཏེ་བ་རྨོངས་དད་ཅིག་པོ་དད་པ་ཅིག་པོ་ཅོས་སེ་འདུག་ཅེས་མན་པ་ཏེ་ནེ་བོད་པའི་ཆོས་སི་ཏེ་ནེ་ང་དང་རྒྱུ་མཚན་ཆོས་སི་རྒྱུ་མཚན་པོ་ཧ་གོ་བའི་ཐོག་ནེ་ང་དང་དད་པ་ཅོས་ན་མ་ཕན་ཐོགས་ཆེན་མོ་ཡོད་ཀྱག། ཏེ་ཀ་ནེ་ཏེ་ནེ་ང་དང་སེམས་མི་ཀ་ཞི་བདེ་ཡོང་ཅེས་དང་ཏེ་ནེ་བདེན་པའི་རང་ང་དང་སྐྱིད་པོ་ཉམ་པོ་ལུས་ཅེས་ཟེར་ན་ཁྱད་ཏན་ཏན་ཡོད་དེ་ནོག། ཏེ་བོ་ཁྱེར་ཏེ་ན་ང་དང་ཆོས་ལ་རྨོངས་དད་ཅོ་ཅེས་མ་འདུག་ག། ཏེ་ནེ་ང་དང་བདེན་པའི་རྒྱུ་མཚན་ཧ་གོ་བའི་ཐོག་ནེ་ཆོས་ཅོ་ན་རྒྱུ་མཚན་ཧ་གོ་བའི་ཐོག་ནེ་ཆོས་པོ་ང་ཟུག་སྐྱོད་ན་ཏེ་ཙོགས་སེ་ང་དང་ཞི་བདེ་ཡོང་ཅེས་དང་སེམས་པ་སྐྱིད་པོ་ཉམ་པོ་ལུས་ཅེས་མི་ཚེ་སྐྱིད་པོ་ཉམ་པོ་བུད་ཐུབ་ཅེས་ཟེར་ན་ཏན་ཏན་ལ་ང་དང་ཁྱད་ཡོད་དེ་ནོག་མོལ་ལ་མཛད་ད། སྐྱོད་པ་འུ་ཟུག་ཤིག་ཡོད་དེ་ནོག། ཏེ་ནེ་ང་དང་བོད་པ་སུ་ཞིག་གི་ཐུག་ནའང་སུ་ཞིག་ག་ཟུག་ཆ་ནའང་ཁོ་རང་བཞིན་ནེ་སེམས་མ་ཏེ་ཁོ་ཞི་བདེ་ཡོད་ཁན་ཙོགས་ཤིག་དང་སེམས་མི་ནང་སྐྱིད་པོ་ཡོད་ཁན་ཙོགས་ཤིག་ཁོ་རང་བཞིན་ནེ་ཏེ་ནེ་ང་དང་ཡོད་ཨ་ཟུག་ཤིག་ཡོང་འདུག་མོལ་ལ་མཛད་ད། སྐྱོད་པ་ས་ན་ཏེ་བོ་ཚང་མ་ང་དང་གཙོ་བོ་གཙོ་བོ་ཁྱེར་ཏེ་ན་བོད་པའི་ཆོས་ཟེར་ཅིག་དང་ང་དང་ཆོས་པའི་རྒྱུ་མཚན་ཧ་གོ་བའི་ཐོག་ནེ་ད་ཅི་ཞུ་ཁན་ཙོགས་འོ་ད་ཏེ་ཐོག་ནེ་ང་དང་ཅོ་ན་ཏན་ཏན་ལ་ཕན་ཐོགས་ཡོད་དེ་ནོག། སྐྱོད་པ་ང་རང་ཡིན་ནའང་ཏེ་ནེ་དུས་རྒྱུན་དུ་ཏེ་ནེ་བྱང་ཆུབ་ཀྱི་སེམས་སྒོམ་ཅེས་དང་གཞན་ལ་བརྩེ་བ་ཅོ་ཅེས་དང་ཏེ་ནེ་གཞན་མ་སུ་ཞིག་ཐུག་ན་མི་ཡིན་པ་གཅིག་གྱུར་མི་ཡིན་པ་ཙོགས་ཡིན་ཀ་ནེ་བསམ་པ་ཁུར་ཅེས་དང་ཏེ་ནེ་ང་རྒྱལ་བ་ཡིད་བཞིན་ནོར་བུ་ཡིན་ཟེར་ཏེ་དྲག་པོ་རྔམ་ཤ་འཇིགས་པོ་མི་ཚོར་ཅེས་བདེན་པའི་ཏེ་ཙོགས་སུ་ནི་ཀ་ང་རང་བསམ་བློ་བཏང་ཅིག་དང་ལག་ལེན་ཅོ་ཅིག་དང་ཡོད་མོལ་ལ། སྐྱོད་པ་ས་ན་ཉེ་ཞ་བོ་ནའང་ཏེ་ནེ་ཨ་ཟུག་མཛད་མོལ་ལ། སྐྱོད་པ་ད་དེ་རིང་ང་དང་ཡི་ག་ཏེ་ནེ་ད་སྟོན་པའི་ཨ་ཟུག་གོ་མཚན་སྔགས་ཏེ་ནེ་ང་དང་ད་ཨི་ནེ་ཏེ་ནེ་ཁོང་ཏེ་ནེ་སྟོན་པའི་མཚན་སྔགས་དང་ཏེ་ནེ་སྤྱན་རས་གཟིགས་ཀྱི་མཚན་སྔགས་ཏེ་ནེ་སྒྲོལ་མའི་མཚན་སྔགས་ཏེ་ནེ་ཙོགས་ས་ཏེ་ནེ་ང་དང་གཟུངས་སྔགས་བཞུགས་པ་གཟུངས་སྔགས་མཚན་སྔགས་འོ་ད་ཙོགས་ནོག། ཏེ་ནེ་གུ་རུ་རིན་པོ་ཆེའི་གཟུངས་སྔགས་འོ་ད་ཏེ་ཚང་མའི་ཏེ་ནེ་ཁོང་འོ་ད་ལུང་སལ་ལ་མཛད་ད་ལ། ཏེ་ཚང་མ་ཏེ་ནེ་ལུང་སལ་ལ་མཛད་དེ་ཏེ་ནེ་མཇུག་མའི་ཀ་ཏེ་ནེ་ཁོང་ཏེ་འོ་མོལ་ལ་རག། ཏེ་ནེ་གུ་རུ་རིན་པོ་ཆེའི་མཚན་སྔགས་སལ་ཏེ་ཏེ་ནེ་ང་དང་དམིགས་བསལ་ལས་ཏེ་ནེ་སློབ་དཔོན་རིན་པོ་ཆེ་ཡིན་ན་བོད་ལ་དམིགས་བསལ་ལ་ང་དང་འབྲེལ་བ་ཡོད་ཁན་ཅིག་དང་ཧ་ལམ་ང་དང་བོད་པའི་ཆོས་བརྒྱུད་ལ་བརྟེན་ཁན་ཡིན་ན་གུ་རུ་རིན་པོ་ཆེའི་མཚན་སྔགས་བསགས་ཅེས་དང་གུ་རུ་རིན་པོ་ཆེ་དད་པ་མེད་ཁན་ཚོ་ཧ་ལམ་མེད་དེ་ནོག་མོལ་ལ་རག། མཚན་སྔགས་བསགས་ཅེས་དང་ཏེ་ཟུག་ཡོད་དེ་ནོག་མོལ་ལ་རག། སྐྱོད་པ་ད་ཅི་ཡིན་ནའང་ཏེ་ནེ་ང་དང་ཚང་མ་སངས་རྒྱས་པའི་ཆོས་པའི་བརྒྱུད་པ་ནེ་ཕར་ལ་སངས་རྒྱས་པའི་ཆོས་ལ་ཏེ་ནེ་ང་དང་དད་པ་ཅོས་སེ་འདུག་ཅེས་གཅིག་པོ་མན་པ་རྒྱུ་མཚན་ཧ་གོ་བའི་ཐོག་ནེ་རྨོངས་དད་མ་ཅོ་རྒྱུ་མཚན་ཧ་གོ་བའི་ཐོག་ནེ་ཆོས་ལ་ཤེས་ནེ་དད་པ་ཐོབ་ན་ཏེ་ནེ་ང་དང་བདེན་པའི་རང་ཕན་ཐོགས་ཆེན་མོ་ཡོད་དེ་ནོག། སྐྱོད་པ་ས་ན་ཉེ་ཞ་ཚང་མས་ཏེ་ནེ་གང་ཐུབ་ཅི་ཐུབ་པའི་ཏེ་ཐོག་ག་བརྩོན་འགྲུས་མཛད་མ་ཏེ་དོན་དག་སྙིང་པོ་ཙོགས་པོ་བཀའ་སློབ་པོ་ཟུག་ཤིག་མོལ་ལ།